Luka အဆၢဒိၣ် 24 အဆၢဖိလၢ 11။ လၢမုၢ်နွံအထၢၣ်ဖၢ မုၢ်ခၣ်ထံးဂီၤဂီၤလ့နီၤ, အဝဲသ့ၣ်ဒဲး ပဂုၤဂၤလၢ်လၢ်နၢၤ လ့စိာ်ဆၢနၢၣ်မၢလၢအတဲဝဲဝ့ၢ် ထီၣ်လၢဆၢသီအကူၣ်အီၤနီၤလီၤ. ဒၣ်ဘၣ်ဝ့ၢ်လၢလိၣ်လၢဖျိၣ် ချံးခွဲးယိာ်သးလၢဆၢသီအကူၣ်အလၢ်ယိာ်, အဝဲသ့ၣ်လ့နၢဝဲတၢ် ဒၣ်လၢကစၢ်ယ့ၣ်ၡူးအသွၣ်စံအ့ၣ်, စမါသးလၢအသးဘံဘူဝဲလၢစနီၣ်အဂၤတၢ်, ယိာ်ခွါ ပနံၤဂၤဆၢထၢၣ်ဝဲလၢအနၢ်ထံးတၢ်, သိအကီသိ ဂိၣ်ရှ့ဂိၣ်ရှီၣ်လီၤ. ပလၢဖးနီၤ ဘၣ်စသးမံသးဖျါတၢ်, ရှီၣ်လၢခိၣ်ထီၣ်လီၤလၢဃၢခိၣ်တၢ်, အဝဲသ့ၣ်စ့ပလၢဖးနီၤ, လၢပသံၣ်ကျါယီၤ မွဲဘၣ်နီၣ်နသံၣ်အၣ်ဃၣ် ပအမၢၢ်နီၤလၢ်, အီၤလၢထီယီၤအ့ၣ် ဂဲၤထၢၣ်ထါယိာ်ဝ့ၢ်ယိာ်, လၢအီၤလၢကၤလံၤလံၤအဘိးဘၣ်တၢ် လီၤဘၣ်နသံၣ်ဘိအံၤဘိအိၣ်နီၤ နၢ်ထၢၣ်ထါစ့, စ့ဝ့ၢ် ပဆၣ်ဖုခွါယီၤ, မိၢ်ဘၣ်စဖံးလၢခွဲးဝ့ၢ်လၢ ပစဒဲဘါပူၤအစူၢ်ဖၢတၢ်, မိၢ်ဘၣ်စဖျါထၢၣ်ဝ့ၢ်လၢထၢၣ်စူၤယၤအလီၢ်နီၤ, လၢသၢနံၤလၢနံၤအဖၢတၢ်, မိၢ်ဂဲၤထၢၣ်ထါဝ့ၢ်လီၤ. အဝဲသ့ၣ်နၢ်ထၢၣ်ထါအစချါနီၤ, စဲးဒၣ်ခွဲးဆၢသီအကူၣ်ထါထါဝ့ၢ်တၢ်, လီၤဘၣ်ပစံးလဂၤ, ဒီးပဂုၤဂၤသ့ၣ်ကိးဂၤဒဲးလၢစမါသးထီလိၤလီၤ. ပမၤကၤဒလံနံၤပူၤ နၢ်မၤရံ, ဒီးနၢ်ယိၤအနါ, ဒီးစယဲမ့အမိၢ်နၢ်မၤရံ, ဒီးပဂုၤဂၤလၢအီၤလၢအသိလၢဖးနီၤ, မွဲပာ်လၢအလီၤဘၣ်ပစၢ်အမၢၢ်ပူၤလၢဖး, လၢစမါအသးနီၤလီၤ. အစချါနီၤ ဖျိထၢၣ်လၢအဝဲသ့ၣ်အမ့ၢ်ယၤ, ဘိစချါပျီပျီနီၤ နၢ်ဝ့ၢ်အ့ၣ်, မွဲလၢနၢ်ဘိ, စပံးတၢၣ်ဂဲၤထၢၣ်တၢ်, လ့စဲးလၢဆၢသီအကူၣ်အီၤနီၤ, ရှီၣ်လၢခိၣ်ယိာ်နၢဝ့ၢ်တၢ်, ဒၣ်န့ၣ်စဘွါဖျံးလ့က့ၤအီၤလၢထၢၣ်တၢ်, အသးထီမံၤထီမးလၢစမါသးအကၠီနီၤ, ထါထါဝ့ၢ်လီၤ. ကစၢ်ယွၤအစသးထိၣ်အပရၢလီၤ.